0129701 ཡ་7006901035འི་ཀ་ནེ་ཐུགས་རྒྱུས་མཛད། ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དྲ་མོ་དི་དེ་རིང་ཨེ་ཤི་ཡན་གེམ་སི་ནང་རྒྱ་གར་རི་རྩལ་པ་ཀུན་ནི་རྩལ་དྲག་པོ་སྟན་མཁན་ཀུན་ལ་རྩིས་པ་ཕུལ་ཅེས་སི་ཕིའ་སྐུ་མགྲོན་ཞིག་གྲ་སྒྲིག་མཛད་དེ་ནོག། ལ་དྭགས་སི་ནང་ཧོ་ཊེལ་རེ་སི་ཊོ་རེནཊ་མེ་རེཇ་ཧོལ་བེང་ཀུ་ཨེཊ་ཧོལ་དང་པར་ཊི་ཧོལ་ཀུན་ནི་ཕིའ་ཟིན་བྲིས་སི་ཁྲིད་ཐིག་གི་སྐོར་ལ་བསྐྱར་ཞིབ་མཛད་ཅེས་སི་ཕིའ་དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཞིག་འབོད་མཛད་དེ་ནོག། ཡང་ཌིས་ཊྲིཀ་ཝོ་ལི་བོལ་ཨེ་སོ་སི་ཨེ་ཤན་གླེ་ཕྱོགས་ནེ་གྲ་སྒྲིག་མཛད་དེ་ཡོད་མཁན་ནི་རྫོང་ངི་ལྡན་ནི་ཝོ་ལི་བོལ་ཅེམ་པི་ཡན་ཤིབ་བི་རྟིང་མཇུག་གི་འགྲན་བསྡུར་དེ་རིང་རྩེས་ཏེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་པོ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་ནང་ཧོ་ཊེལ་རེ་སི་ཊོ་རེནཊ་མེ་རེཇ་ཧོལ་བེང་ཀུ་ཨེཊ་ཧོལ་དང་པར་ཊི་ཧོལ་ཀུན་ནི་ཕིའ་ཟིན་བྲིས་སི་ཁྲིད་ཐིག་ཡང་ན་ཌྲཱཕ་གའིཌ་ལའིན་སི་སྐོར་ལ་བསྐྱར་ཞིབ་མཛད་ཅེས་སི་ཕིའ་འབྲེལ་ཡོད་ཚོགས་པ་སོ་སོའི་འཐུས་མི་ཀུན་དང་མཉམ་པོ་བསྐྱར་ཞིབ་མཛད་དེ་ནོག། འི་ཏུས་སྡེ་དཔོན་ནི་དཔོན་པོ་ཀུན་ལ་ཟིན་བྲིས་ལྟ་ཅེས་སི་ཕིའ་ལ་སི་སྲུལ་ཅེས་དང་ཌྲཱཕ་གའིཌ་ལའིན་སི་ཕིའ་སྤ་སྤེ་དང་ཧྲུག་གཞི་བཅུག་ཅེས་ལ་རྟིང་མཇུག་གི་ཚེས་གྲངས་སྐྱེད་ཅེས་ལ་དབུས་གཞུང་མངའ་སྡེའི་གཞུང་ཚིར་ཁག་ཁུར་པ་ཀུན་ལ་ཞུ་བ་ཕུལ་ཏེ་ནོག། རྩ་ལེ་ཡང་སེ་ན་ཨེན་ཊི་ཌོ་པིང་ངི་སྐོར་ལ་ཧ་གོ་སྤེལ་ཅེས་དང་འབྲེལ་ཏེ་དེ་རིང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཀ་ཉིན་གཅིག་གི་ལས་གྲྭ་ཞིག་Department of Physical Education and Sports སི་National Anti-Doping Agency དང་དབུས་གཞུང་མངའ་སྡེའི་གཞོན་ནུ་ཀུན་ནི་ཕན་བདེ་དང་རྩ་ལེ་ཡང་ལས་ཁུངས་ཀུན་དང་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། འི་ཏུས་དབུས་གཞུང་མངའ་སྡེའི་མཐོ་རིམ་ཡོན་ཏན་ནི་ཀ་མི་ཤི་ནར་སེ་ཀེ་ཊ་རི་པདྨ་དབང་མོ་སྐུ་ནོར་སོའི་ཚུལ་ལ་ཐུགས་ས་མཛད་དེ་ནོག། ལ་དྭགས་པ་བི་ཨེ་ཌི་སློབ་སྦྱོང་མཛད་དེ་ཡོད་མཁན་ནི་སློབ་ཕྲུག་ཀ་ཀུན་ལ་ཡོང་ཅེས་ཅན་ནི་ཟླ་གཅིག་ཙམ་ཞིག་གི་ནང་ཇམ་མུ་ཁ་ཆུལ་ལི་ནང་རྒྱུགས་ཆ་ཅེས་ཨིན། ཏེ་རེ་ལྟོས་པ་ཀུན་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་དང་ཐུག་སྟེ་འི་རྒྱུགས་སི་གཙོ་གནས་པོ་ཁོང་ཀུན་ནི་ཕིའ་ལ་དྭགས་སི་ནང་ཅོ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་ཏུས་ལ་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲས་Kashmir University Vice Chancellor Professor Nilufar Khan དང་མཉམ་པོ་འི་ཐོག་ག་རྒྱང་ལམ་བརྒྱུད་དེ་ཞལ་ཏ་སལ་ཏེ་འི་རྒྱུགས་སི་ཕིའ་གཙོ་གནས་ལ་དྭགས་སི་ནང་སྤོ་ཅེས་ལ་ཞུ་བ་ཕུལ་ཏོག། ཡང་འི་རྒྱུགས་སི་ཕིའ་གཙོ་གནས་དང་འབྲེལ་ཏེ་ལ་དྭགས་དབུས་གཞུང་མངའ་སྡེའི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་གྲ་སྒྲིག་ཀུན་ཆ་ཚང་ཅོ་ཅེས་སི་བློ་ཁེལ་སལ་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་མཐོ་རིམ་ཡོན་ཏན་ནི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་པདྨ་དབང་མོས་ལ་དྭགས་པ་བི་ཨེ་ཌི་སློབ་སྦྱོང་མཛད་མཁན་ནི་སློབ་ཕྲུག་ཀུན་ནི་ཕིའ་རྒྱུགས་སི་གཙོ་གནས་སི་སྤོས་ལེན་དང་འབྲེལ་ཏེ་འི་ཟུག་མོལ་ལ་མཛད། Collecting the details of all the students who want their centers changed to या लेह या करगिल। तो एक व्हाट्सएप ग्रुप भी स्टूडेंट्स का बना है, जहाँ पे I think 150, 200, 178 स्टूडेंट्स के अराउंड जो मेंबर्स हैं। तो हमने उन स्टूडेंट्स को ये भी रिक्वेस्ट किया है कि अगर और कोई स्टूडेंट्स हैं जिनका सिमिलर केस है, that should be also included in the WhatsApp group. एक गूगल फॉर्म हमने सर्कुलेट किया है स्टूडेंट्स को, तो स्टूडेंट्स आर रिक्वेस्टेड कि वो गूगल फॉर्म भरें, उसमें अपना रोल नंबर, अपने मोबाइल नंबर, डिटेल सेंटर का और जो सेंटर वो चाहते हैं, लेह या करगिल, वो डिटेल भर के हमें भेजें, ताकि हम लोग ये यूनिवर्सिटी ऑफ कश्मीर को कन्वे करके उनका सेंटर चेंज करा सकें। कंट्रोलर ऑफ एग्जामिनेशन श्री दशक्योंग नामग्याल, जो यूनिवर्सिटी ऑफ लद्दाख के कंट्रोलर हैं एग्जामिनेशन के, वो भी हम लोगों को सपोर्ट कर रहे हैं। और with the help of Controller of Examination of University of Kashmir हम एक्सपेक्ट कर रहे हैं कि बच्चों का सेंटर चेंज हो जाएगा। So all the children, all the students who want to get their centers changed, they should get their forms filled and submitted today. और उनको अभी कश्मीर जाने की ज़रूरत नहीं है। हम लोग उनको अपडेट, लेटेस्ट अपडेट एक दो दिन में देंगे। अभी हम डिटेल्स शेयर कर रहे हैं यूनिवर्सिटी ऑफ कश्मीर के साथ, and once they confirm कौन सा सेंटर है, those information will be detailed with all the ཀར་གིལ་ལི་རྫོང་དཔོན་གཞོན་པ་གུ་ལམ་མོ་ཧི་དིན་ཝ་ནི་དེ་རིང་ཀར་གིལ་རྫོང་ནེ་བུ་མོ་ཞིང་པ་པ་རྒྱ་ནང་བདུན་ཤེས་རྒྱ་སྤེལ་ཅེས་སི་ཕིའ་ལྟ་སྐོར་ལ་ཤྲི་ན་གར་ལ་ཆ་ད་སྟན་ཏེ་ལམ་བཅུག་ག་མཛད་དེ་ནོག། འི་ཏུས་རྫོང་ངི་ས་ཞིང་བད་གེད་ལས་ཁུངས་སི་དཔོན་པོ་ཆེན་མོ་མོ་ཧམ་མད་ཨ་ལི་ཁཱན་ནི་བུ་མོ་ཞིང་པ་པ་གུན་ལ་ལྟ་སྐོར་རི་རིང་ལ་ཞིང་པ་ཏེ་ཚིར་ཀ་རྒྱལ་ཆོས་གུན་ནི་སྐོར་ལ་ཚན་རིག་པ་གུན་དང་ཞིང་པ་པ་གུན་ནི་ཀ་ནེ་ཤེས་རྒྱ་ལེན་ཏེ་སྐྱོད་ཅེས་ལ་ལབ་ཞ་སལ་ཏེ་ནོག། མདྷྱ་པྲ་དེཤ་བྷུ་ཏ་ནི་Central Farm Machinery Training and Testing Institute ནང་ལ་དྭགས་པ་ITI ནེ་མཐར་སྐྱེལ་ལུས་མཁན་རེ་ལྟོས་པ་གུན་ལ་Auto Electrical Equipment Repair and Battery Reconditioning ངི་སྐོར་ལ་སྦྱོང་བརྡར་སལ་ཨིན་ནོག། ལ་དྭགས་རྩལ་ཡར་རྒྱས་འཆར་གཞི་ཡང་ན་Ladakh Skill Development Mission ནེ་གྲ་སྒྲིག་མཛད་མཁན་ནི་འི་སྦྱོང་བརྡར་རི་ཁག་དང་པོའི་ནང་ལོགས་ཀ་རེ་ལྟོས་པ་14 དང་ཨིན་སི་ཊྲག་ཊར་གཉིས་ལ་ཨོག་ཊོ་བར་རི་ཚེས་27 ཚུགས་པ་འི་སྦྱོང་བརྡར་བོ་སལ་ཅེས་ཨིན་ནོག། གླེ་རྫོང་ངི་ཁམས་བདེ་ལས་ཁུངས་District Mental Health Program དང་ཊེ་ལི་མ་ནས་ཚང་ཀའི་ཕྱོགས་ནེ་དེ་རིང་Ladakh Heart Foundation གླེ་གཙོ་གནས་སི་ཀ་འཛམ་གླིང་སྤྱིའི་ལྡན་ནེ་སེམས་སི་ཁམས་བདེ་ཞག་ག་མི་མང་གུན་ནི་ནང་ང་སེམས་སི་ཁམས་བདེ་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་ཤེས་རྒྱ་སྤེལ་ཅེས་སི་ཕི་ཡ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་ཅོ་མཛད་དེ་ཨིན་ནོག། ད་ལོ་Mental Health is a Universal Human Right འི་བརྗོད་གཞིའི་ཀ་འི་ཞག་པོ་རྩིས་ཅིག་ཏང་ཨིན་ནོག། འི་ཏུས་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་བདེ་སྐྱིད་སྒྲོལ་མ་སྐུ་མགྲོན་ཚོ་ལ་ཐུགས་ས་མཛད་དེ་ཨིན་ནོག། This beautiful event in this beautiful space. We wish to རང་ཅིག་ཅིག་མོལ་བསམ་པ་མང་པོ་བཏང་སྟེ་ས་ལ་ཡ། जैसे कि ཕྲུ་གུ་ཞིག་ learning ཏེ་ནེ་དང་པོ་རང་ང་ཏང་ཏེ་ནེ་མེན་ཊལ་ཧེལཐ་པོ། In a sense ཀི་ཀ་རུང་ས་ཆ་ནོག་ཧ་ལ་ཀ་ཀན་ཊྲི་ཚང་མའི་ནང་མེན་ཊལ་ཧེལཐ་ཨི་ཤུ་ཡོད་ཀྱག། ཡ་ཇེན་ཌར་བུ་ཚ་ཡང་ཆ་ནོག་བུ་མོ་ཡང་ཆ་ནོག། ཀ་ཙོགས་སི་རི་ལི་ཇན་ཅིག་ག་བི་ལོང་ཅོ་ཨ་ནང་མེན་ཊལ་ཧེལཐ་ཨི་ཤུ་ཆ་ནོག་སྐྱོད་ད་ལེ། ཏེ་ཕི་ཡ་ཡུ་ནི་བར་སལ་ཨིན་ནོག། ཏེ་ནེ་ universal in another sense ཀི་ང་ཏང་ཚང་མ་མེན་ཊལ་ཧེལཐ་ཨི་ཤུ་ཆ་ཅེས་ཨིན་ནོག་སྐྱོད་ད་ལེ། མ་ལབ་ཌིག་རི་ག་ཕ་རག་ཆ་དོ་ཁྱོ་སུ་ཨ་ཀོབ་ཨབ་ཅོ་ཅེས་སི་སི་ཊྲེ་ཊེ་ཇི་ཡོད་དོ་སུ་ཨ་མ་ལབ་ལྷ་མེ་ག་མེན་ཊལ་ཨིལ་ནེས་པོ་ཕེས་ཨའུཊ་ཆ་དོ། इंसान कोप कर लेता है, लेकिन अगर ये थोड़ा ज़्यादा हो जाता है, कोप ཅོ་མ་ཉན་ན་ཏེ་བོའི་ཧེལཔ་ལེན་དགོས་ཤེས་པོ་ང་ཏང་ནང་ང་ཨ་ཝེར་ཡོང་དགོས་ཤེས་མ་ཟ་རུ་རི་འདུག། एडोलेसेंस में डिप्रेशन का सबसे ज़्यादा केसेस ང་ཏང་དག་ས་དང་དེ་ངེ་ཏུས་ལ་ཏེ་འུ་ཟ་ནོག་ཀི་8% of the population जो एडोलेसेंट का है, उनको डिप्रेशन होता है ཟེར་ནོག་ཡ། अब वो किस तरह कोप करता है, མང་པོ་མང་ཆེ་བའི་ཅོ་ནོག་ང་ཏང་ཀོབ་ཅོ་ཉན་ན་ནོག་ཁོ་རང་ན་ཁོ་རང་ཨི་ཟུག་ཆ་ནོག། लेकिन མང་པོ་སོ་སའི་ཊི་ནང་ང་ཀོབ་ཅོ་མ་ཉན་མཁན་གུན་वो स्टिग्मा वजह से ཟེར་ན་ཡ་ཅི་ཟེར་ན་वो अप्रोच नहीं कर पाता है हॉस्पिटल। ཀར་གིལ་རྫོང་ངི་སྨན་ཁང་ངི་ཀ་དེ་རིང་ཌིག་རི་ཀོ་ལེཇ་ཀར་གིལ་ལི་སའི་ཀོ་ལོ་ཇི་ཌི་པཱརཊ་མེནཊ་དང་ཟུང་འབྲེལ་ལ་འཛམ་གླིང་སྤྱིའི་ལྡན་ནེ་སེམས་སི་ཁམས་བདེ་ཞག་རྩི་མཛད་དེ་ནོག། འི་ཏུས་ཀར་གིལ་ལི་རྫོང་དཔོན་གཞོན་པ་ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་ཐེ་ཏེ་དཔོན་པོ་གུན་ནི་ཁག་ལེན་མཛད་དེ་ནོག། Government has been providing and should motivating these families. Faculty members, distinguished guests, and dear students. Deformity, impairment, you have the right. कि वो जिंदगी के नॉर्मल स्ट्रेसेस को के साथ लड़ सके। Signs and symptoms associated with mental illness, mood swings, antisocial conduct, chronic melancholy, and altered eating and sleeping habits are a few of the most notable symptoms. Basic human right for all the people, everyone, whoever and wherever they are, has a right to the highest attainable standard of ཤ་ར་སྒམ་ཡུལ་ལི་ནང་ང་དེ་རིང་སྒམ་ཡུལ་པ་གུན་ནི་ཕྱོགས་ནེ་ཀྲིས་ཊན་མོ་ཌེ་ལེཊ་ལ་ཐུགས་རྗེ་ཆེ་ཞུ་ཅེས་སི་ཕི་ཡ་སྒྲིག་རིམ་ཞིག་གྲ་སྒྲིག་ཅོ་མཛད་དེ་ནོག། སྐུ་ཞབས་ཀྲིས་ཊན་མོ་ཌེ་ལེཊ་ཏེ་ད་ལོ་ཨེ་པྲེལ་ལི་ཟླའི་ནང་ང་ཤ་རའི་སྒམ་ཡུལ་ལི་སློབ་ཕྲུག་20 ཅན་ནི་སྡེ་ཞིག་ཧྥ་རན་སི་ཡུལ་ཁག་དྲུག་གི་ལྟ་སྐོར་ལ་ཞག་མ་40འི་ཕི་ཡ་ཁྱེར་ཏེ་ཨིན་པིན། ཀ་བོའི་ནང་མ་ཀྲིས་ཊན་ནང་ཡང་ཁོ་ནི་མཛད་སྒོ་མང་པོ་སྐྱོད་དོད་པིན། གང་བོ་ནི་མ་ཏན་ཏན་ལ་མ་ཞབས་ཕྱི་རྒྱལ་ལ་ཞུས་ཏེ་ང་ཅག་ཧྥ་རན་ལ་ཕྲུ་གུ་མང་པོ་ཞིག་ང་ཏང་སྒམ་ཡུལ་ལི་ཕྲུ་གུ་ཞིག་ནི་ཕྱི་རྒྱལ་ལ་སླེབས་ཅེས་པོ་མ་ཁག་པོ་ཅང་ཡིན་ནོག། དེ་ཙོགས་ཚང་མའི་ནང་དཀའ་ངལ་བར་དོ་ཁུར་ཁན་ནུ་ན་ཞུ་ཞུ་ཅེས་སི་དེ་ནི་ཞག་ཅིག་གི་དེ་ནི་ང་ཅི་ཨེ་ཀ་འཛོམས་ར་ཞིག་བོར་པིན། ཅེས་པ་དེ་ནི་ཅི་ཅི་ཚང་མའི་བཟང་ཕན་ཐོགས་ད་ང་ཏང་ཨེགས་པོ་ཇར་ཕྲུ་གུ་ལ་མཐོང་གོམས་ཆེན་མོ་ཆེད་ཀྱང་ཕྱི་རྒྱལ་པ་ག་སྐུལ་ལུན་ག་ཟུག་འདུག་ཕྱི་རྒྱལ་པ་ག་ཟུག་འདུག་དེ་ནི་མཉམ་པོ་ང་ཏང་རིག་གཞུང་མོ་ང་ཏང་ཀལ་ཅར་མོ་ཙམ་ཞིག་ཁག་ཅན་འདུག་ཟེར་ཁན་མོ་ཨ་ཀ་ཆ་ཅིག་དེ་ཕྲུ་གུ་ལ་མ་རོ་ཨ་སྐྱེར་བ་ཡ་ལེ། དེ་ག་དག་ས་ཨི་དང་ཆ་ཁན་ནི་ཕྲུ་གུ་ཚང་མ་ང་ཏང་གོས་ལག་ཙམ་ཞིག་ཁག་ཅན་ཨིན། ང་ཏང་སྐད་པོ་ཙམ་ཞིག་ཁག་ཅན་ཨིན། ང་ཏང་དོན་དག་མོ་ཙམ་ཞིག་ཁག་ཅན་ཨིན་ཟེར་ཁན་མོ་དེ་བོ་ཧ་གོ་སུ་འདུག། ནང་པའི་གནས་ཆེན་མཉན་ཡོད་ཤ་ར་བ་སྟིའི་ནང་ང་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་ཟླ་གཅིག་ལྷག་ཙམ་མི་རིང་ལ་བཀའ་དབང་བཀའ་ཆོས་སལ་ལེན་ཅིག་ཨིན་ནོག། གསུང་ཆོས་སི་རིང་ལ་ལ་དྭགས་མེ་ཌི་ཀལ་ཨེ་ཌི་སོ་སའི་ཊི་ཕྱོགས་ནེ་དད་ལྡན་མི་མང་ཀུན་ནི་ཕིའ་ཁམས་བདེ་ཀེམཔ་གྲ་སྒྲིག་ཅོ་མཛད་དེ་ཨིན་ནོག། ཡང་གསུང་ཆོས་སི་ནང་ཁག་ལེན་ཅེས་སི་ཕིའ་རྒྱལ་ཁབ་16་ནེ་དད་ལྡན་མི་མང་ཀུན་སྐྱོད་དེ་ཡོད་དེ་ནོག། སྐྱབས་མགོན་ཡིད་བཞིན་ནོར་བུ་མཆོག་གི་གཟིམ་ཆུང་བཀའ་དབང་དེ་ནི་ཉི་མ་40་རིང་ང་དེ་ལ་དྭགས་སྨན་སྦྱིན་ཚོགས་པའི་ངོས་ནས་དེ་ནི་ཕི་རི་མེ་ཌི་ཀལ་ཀེམཔ་རིན་མེད་སྨན་བཅོས་ཁྱོངས་སེ་ཡོད་ལེ། དེ་ནས་གཙོ་བོ་ད་ལོ་འབྲི་གུང་གཟིམ་ཆུང་བཀའ་དབང་དེ་ནི་འབྲི་གུང་བཀའ་བརྒྱུད་དེ་ནི་བླ་ཆེན་ཁག་མཁན་པོ་སྤྲུལ་སྐུ་སྒྲུབ་དཔོན་མཁན་པོ་མཁན་མོ་དེ་ནི་རྒྱལ་ཁབ་16་གི་དེ་ནི་འཐུས་མི་མང་པོ་ཞིག་ཕེབས་ཏེ་འདུག། དེ་ནི་ང་ཞ་མ་སྐལ་པ་བཟང་པོ་སོང་ཡིན་ཚོ་ཕི་རི་མེ་ཌི་ཀལ་ཀེམཔ་བཏང་ཅེས་པོ། དེ་ནས་ང་ཞ་དེ་ནས་རིན་མེད་སྨན་བཅོས་དེ་ནས་ཡིན་ན་དུས་ཚོད་པོ་ཉི་མ་40་ཞིག་ག་འགྲུལ་དང་འགྲུལ་བཞིན་པ་ཡིན་ལེ། National Mission on Himalayan Studies འཆར་གཞིའི་ནང་ལོགས་ཀ་དྲ་སི་ཌིག་རི་ཀོ་ལེཇ་ཀ་ Department of Botany, University of Jammu Professor Yashpal Sharma དབུ་སྐྱོང་ན་ Mushroom for Nutrition, Health and Well-being འི་བརྗོད་གཞིའི་ཀ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་ཅོ་མཛད་དེ་ནོག། འི་དུས་དྲ་སི་ཡུལ་ལྗོངས་ནེ་སོ་མ་ངོ་རྟགས་ཆ་མཁན་ཀར་གིལ་དིང་རི་ཞུ་མཁན་ནི་མ་ཤ་རུམ་མི་རིགས་སི་བད་གད་དང་འབྲེལ་ཏེ་དེབ་ཆུང་ཞིག་སྤེལ་ལ་མཛད་དེ་ནོག། སྤི་ཏུག་ཕར་ཀ་དང་པ་ལ་མི་འགོ་པ་བློ་བཟང་ལར་ཇེ་འི་སྒམ་ཡུལ་གུན་དང་སྟོག་དང་ཕེ་སྒམ་ཡུལ་ལི་འགོ་པ་གུན་ནི་ཚབ་མཛད་དེ་ཡུལ་ལི་ལྡན་ནི་གྲངས་ཉུང་མི་རིགས་སི་ཀ་མི་ཤན་ནི་འཐུས་མི་རིན་ཆེན་བླ་མའི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་རྒྱ་གར་ལྷོ་ཕྱོགས་ཀར་ནཱ་ཊ་ཀའི་འབྲས་སྤུངས་བློ་གསལ་གླིང་ངི་ནང་ང་ལ་དྭགས་པ་དགེ་འདུན་སློབ་སྦྱོང་ལེན་ན་སྐྱོད་དེ་ཡོད་མཁན་གུན་ནི་གྲངས་ཀ་རྒྱས་སེན་ཡོད་མཁན་པ་གཟིགས་ཏེ་འི་ཐོག་ག་རོགས་རམ་སལ་དགོས་མོལ་ཏེ་ཞུ་བ་ཕུལ་ཏེ་ནོག། ཁོང་ངི་ཆོས་སི་སློབ་སྦྱོང་ལེན་ན་སྐྱོད་དེ་ཡོད་མཁན་དགེ་འདུན་གུན་ལ་མཐོ་རིམ་ཡོན་ཏན་ལེན་ཅེས་སི་ཐོག་ག་རོགས་སལ་ཅེས་དང་མཉམ་པོ་སྤི་ཏུག་ཁང་ཚན་འབྲས་སྤུངས་བློ་གསལ་གླིང་ངི་ཀ་ལྡན་ནི་བཟོའི་ཞབས་ཏོག་ཆ་ཚང་དང་མཉམ་པོ་དཔེ་མཛོད་ཁང་རྒྱལ་ལ་ཞིག་སྒྲུབ་བཅུག་ཅེས་སི་ནང་ང་རོགས་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ཅིག། སྤི་ཏུག་ཁང་ཚན་ནི་ནང་ང་དགུན་ནི་ནམ་ཟླའི་རིང་ལ་ཀར་ནཱ་ཊ་ཀ་དང་དབྱར་དུས་ལ་ལ་དྭགས་སི་ནང་ང་ཁང་ཚན་ནི་གཙོ་གནས་གུན་ནི་ཀ་ལ་དྭགས་པ་སློབ་ཕྲུག་གུན་ལ་རིགས་ལམ་མི་ཐོག་ག་ཆད་མེད་ལ་སློབ་སྦྱོང་སལ་ལེན་ཅིག་ལ་དྭགས་སི་སྤྱི་ཚོགས་ལ་ཞབས་ཏོག་གང་ཤན་ཞུ་ཡིན་ཅིག་ཨིན་ནོག་མོལ་ཏེ་ཤད་མཛད་དེ་ནོག། ནུབ་རའི་ར་ཀུ་རུ་སྒམ་ཡུལ་དང་འབྲེལ་ཏེ་སྐལ་ལ་སྟོན་ས་གུན་ནི་སྐོར་ལ་འཐུས་མི་དཔལ་ལྡན་དགྲ་འདུལ་ལི་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ར་ཀུ་རུའི་རྒྱ་ལམ་གྲུབ་སྟེ་ཡོད་མཁན་བོ་ཚིར་ནང་བཞིན་ཏིང་ཏིང་བཅོས་ཏེ་མོ་ཊོར་འཁོར་ལོ་སྲུལ་ཐུབ་པ་ཅོ་དགོས་མོལ་ཏེ་ཞུ་བ་ཕུལ་ཏེ་ནོག། ཨིན་ན་ཙོགས་ལ་རྒྱ་ལམ་མི་མཐའ་མ་གུན་ནི་ཀ་དགོས་འདོམས་ནང་བཞིན་རྩིག་པ་བཏིང་ཅེས་རྩིག་པ་བཏང་ཅེས། ར་ཀུ་རུ་སྒམ་ཡུལ་པ་ཝར་གྲིཌ་དང་མཐུད་ཅེས་ཡང་འི་སྒམ་ཡུལ་ལི་ནང་ང་BSNL ལི་ཊ་ཝར་ལང་དགོས་མོལ་ཏེ་མདོ་དོན་མཛད་དེ་ནོག། སིཌ་ཀོ་ལ་དྭགས་སི་སི་ནི་ཡར་མེ་ནེ་ཇར་རི་ཕྱོགས་ནེ་བཀའ་ཁྱབ་སྤེལ་ཏེ་ཡོད་མཁན་ནང་བཞིན་ནགས་ཚོགས་ལས་ཁུངས་སི་ནང་ང་གོ་གནས་སོ་སོའི་ཀ་ཨའུཊ་སོར་སིང་བརྒྱུད་དེ་ལས་སྣེ་ཀ་ལེན་ཅེས་ཨིན་མཁན་ཤོརޓ་ལིསྚ་བཅོས་ཏེ་ཡོད་མཁན་རེ་ལྟོས་པ་གུན་ནི་ཕིའ་ཐོ་རེ་སྔ་ཏོག་ཆུ་ཚོད་9འི་ཀ་ལེ་ཨིན་ཌས་ཊྲི་ཡལ་ཨེས་ཊེ་ཊི་སིཌ་ཀོ་ཀོམ་པ་ལེགས་སི་ཀ་ཨིན་ཊར་བིའུ་ལེན་ཅེས་ཨིན་ནོག་ཞུ་རུག། SECPED སེ་པེད་ཀར་ཤ་ཟངས་དཀར་རི་འཛིན་གྲྭ་10པའི་སློབ་གྲྭ་ཁང་ངི་ཧོས་ཊེལ་ལི་ཕིའ་ལེ་ཧོའི་ཕྱོགས་ནེ་ལི་ཊར་800ཅན་ནི་སོ་ལར་ཝ་ཊར་ཧི་ཊར་རིགས་དང་ལི་ཊར་1000ཅན་ནི་ stainless steel insulated water tank སལ་ཏེ་ཨིན་ནོག། མཉམ་པོ་ལེ་ཧོའི་ངེས་སྟོན་པ་གཞོན་པ་བཀྲ་ཤིས་ཐོགས་མེད་དེ་དབུ་བཞུགས་སི་ནང་ང་སྡེ་ཞིག་གི་སོ་ལར་ཝ་ཊར་ཧི་ཊར་བརྟག་ཅེས་དང་གཞན་ཚིར་ཀ་གུན་ནི་སྐོར་ལ་ཧོས་ཊེལ་ལི་ལས་བྱེད་པ་དང་སློབ་ཕྲུག་གུན་ལ་སྦྱོང་བརྡར་སལ་ཏེ་ཨིན་ནོག། ཨིན་ན་ཏུས་ལ་སློབ་གྲྭ་ཁང་ངི་མེ་ནེཇ་མེན་ཊི་ཁྲི་པས་ལེ་ཧོའི་ཕྱོགས་ནེ་འི་ཙོགས་སི་རོགས་རམ་སལ་ཅེས་པ་ཐུགས་རྗེ་ཆེ་ཞུས་ཏེ་ཨིན་ནོག། ལེ་ཨིན་ཌོར་སི་ཊེ་ཌི་ཡམ་མི་ཀ་བུ་ཚ་དང་བུ་མོའི་རྫོང་ངི་ལྡན་ནི་ཝོ་ལི་བོལ་ལི་རྟིང་མཇུག་གི་འགྲན་བསྡུར་རྩེས་ཏེ་ཨིན་ནོག། དེ་རིང་བུ་མོ་གུན་ནི་ཝོ་ལི་བོལ་ལི་རྟིང་མཇུག་གི་འགྲན་བསྡུར་རི་ནང་ང་སོལ་ཊིམ་མི་ཤེལ་དཀར་ཊིམ་མ་ཕམ་བཀལ་ཏེ་ཨིན་ནོག། ཨིན་ན་ཏུས་ལ་སྐུ་མགྲོན་གཙོ་བོ་ལ་དྭགས་རང་སྐྱོང་ཚོགས་པ་ལི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་གསོལ་འབྲས་དང་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། District Volleyball Association ལེ་ཕྱོགས་ནེ་གྲ་སྒྲིག་ཅོ་མཁན་ནི་རྫོང་ངི་ལྡན་ནི་ཝོ་ལི་བོལ་ཅེམ་པི་ཡན་ཤིབ་བི་ནང་ང་མདང་བུ་ཚ་གུན་ནི་རྟིང་མཇུག་གི་འགྲན་བསྡུར་བོག་དང་བི་དང་སེ་ཀེན་ཌ་ཐར་ཌ་ཊིམ་གཉིས་ཀའི་བར་ལ་རྩེས་ཏེ་སེ་ཀེན་ཌ་ཐར་ཌ་ཊིམ་མི་རྒྱལ་ཁ་ལེན་ཏེ་ཨིན་ནོག། ཨིན་ན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།